ບາຍດີນ້ອງຫຼ້າ ນ້ອງໄທ ສະບາຍດີ. ສະບາຍດີອ້າຍແຈັບ ແລ້ວກໍສະບາຍດີ FC ຂອງອ້າຍແຈັບ ແລ້ວກໍ FC ຂອງສາວຜູ້ໄທເດີ. ສະບາຍດີ ສະຫວັດດີນະຄະ. ສະຫວັດດີນະຄັບຜົມ ສະຫວັດດີ ແມ່ລ້ຽງດ່ຽວ Channel ນະຄັບຜົມ. ສະຫວັດດີ FC ແມ່ລ້ຽງດ່ຽວ Channel ແລ້ວກໍສະຫວັດດີ FC ຂອງສະຕໍຣີຊີວິດບ່າວແຈັບພ້ອມ. ວ້າວ ນ້ອງຫຼ້າເຫັນບໍ່? ແມ່ນຫຍັງນີ້ ເຫັນບໍ່? ອັນນີ້ຖືວ່າເໝືອນເພິ່ນຈຳລອງສະຖານທີ່ວັດພະແກ້ວ. ອັນນີ້ເພິ່ນຈຳລອງສະຖານທີ່ວັດພະແກ້ວເບາະ? ຖືວ່າເປັນຈຳລອງມາເລີຍເດ້ນ້ອງ ຈຳລອງມາເລີຍ. ອັນນີ້ເຮົາສາມາດເບິ່ງໄດ້ເນາະ ແຕ່ເຮົາສຳຜັດບໍ່ໄດ້ເດ້ນ້ອງ ເຫັນບໍ່? ແມ່ນ ງາມບໍ່? ງາມບໍ່? ເປັນສິລະປະ. ເຫັນຄັ້ງແລກຄິດວ່າເປັນວັດພະແກ້ວແນ່ນີ້ນະ. ງາມ ສວຍງາມຫຼາຍ. ຕື່ນເຕັ້ນຫຼາຍ ແບບວ່າບໍ່ຄິດບໍ່ຝັນວ່າຊິໄດ້ມາເຫັນ ແລ້ວກໍໄດ້ມາຢືນຢູ່ໝ່ອງນີ້ເນາະ ແບບຈຳລອງວັດພະແກ້ວ. ອັນນີ້ຈິງໆແລ້ວເປັນລົດໄຟຟ້າໃຕ້ດິນເດ້. ອັນນີ້ນະ? ແມ່ນ. ໂອ້ ຮູ້ສຶກວ່າຊິເປັນ MRT. ເປັນຈັ່ງໃດນ້ອງ ເຫັນບໍ່? ຂະໜາດສະຖານທີ່ຂ້າງລ່າງນີ້ກໍຖືວ່າສຸດຍອດຂະໜາດບໍ່? ສຸດຍອດຫຼາຍ ສວຍງາມ. ຖືວ່ານ້ອງ ຄຳຊິເວົ້າເລີຍ ນ້ອງ ແຕ່ວ່າປຶ້ມໃຈຫຼາຍ. ເອົາຄວາມປາບປຶ້ມໃຈແບບວ່າໃຫ້ເຕັມອີ່ມເດີນ້ອງເດີ ທີ່ໄດ້ມາເຫັນ ເກັບກຳເອົາ ກ່ອນຊິໄດ້ກັບບ້ານ ແລ້ວກະເອົາ ໄດ້ໄປເວົ້າສູ່ພໍ່ແມ່ຟັງວ່າຄັ້ງໜຶ່ງໃນຊີວິດໄດ້ໄປເຫັນຈຳລອງວັດພະແກ້ວ ແລ້ວກະໄດ້ມາສະຖານີລົດໄຟໃຕ້ດິນ. ຄວາມຝັນເລີຍພີ່ນ້ອງ ຄວາມຝັນຂອງສາວຜູ້ໄທ ເຫັນແຕ່ຢູ່ໃນຄລິບ ແລ້ວກະຢູ່ໃນທີວີເນາະ. ມື້ນີ້ບໍ່ຄິດບໍ່ຝັນເລີຍວ່າສາວຜູ້ໄທຊິໄດ້ມາຢືນຈຸດນີ້ ທຸກຄົນແບບ ວ້າວ ສວຍງາມອະລັງການ ຄືແບບ ພີ່ນ້ອງຝັ່ງໄທເພິ່ນເກັ່ງ ແລະ ສຸດຍອດໃນສີມືຂອງເພິ່ນເລີຍພີ່ນ້ອງ. ແບບວ່າ ໂອ້ ເພິ່ນສ້າງຂຶ້ນມາໄດ້ສວຍງາມ. ລອງເບິ່ງເດີນ້ອງ ລອງເບິ່ງ ເບິ່ງ ເບິ່ງນີ້ ເບິ່ງນີ້ ເບິ່ງ ນ້ອງໄທ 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 ມາທາງນີ້ ທາງນີ້ ທາງນີ້ ເຮົາຍ່າງເບິ່ງທາງນີ້ ຊິພານ້ອງໄປເບິ່ງທາງນີ້ນີ້ ພານ້ອງໄປເບິ່ງທາງນີ້. ເບິ່ງໃຫ້ຈຸໃຈເດີນ້ອງເດີ ເບິ່ງໃຫ້ຈຸໃຈເດີ ວ່າເບິ່ງໃຫ້ຈຸໃຈ ຊົມໃຫ້ຈຸໃຈເລີຍ ກັບບ້ານໄປແລ້ວກໍນອນຝັນ. ບ້ານໄປແລ້ວຢ່າມາຝັນ. ກໍຖືວ່າສວຍງາມ ສວຍງາມຈິງ ໆ. ອັນນີ້ເປັນກຳແພງ ກໍຈຳລອງມາເໝືອນກັນເນາະ ຈຳລອງກໍຄືເໝືອນກັບຄວາມເໝືອນນັ້ນແຫຼະ ມັນກໍທຳໃຫ້ແບບເໝືອນ ໃຫ້ມີຄວາມ ໃຫ້ມີຄວາມເໝືອນ ເໝືອນມາກໆເລີຍແຫຼະ ເໝືອນມາກໆເນາະ. ມັນມີຄວາມເໝືອນເລີຍ ຄືວ່າຄິດວ່າແທ້ໆເລີຍແຫຼະ. ຈິງ ແຕ່ ຄິດວ່າເປັນວັດພະແກ້ວແທ້ໆ. ແຕ່ຈິງໆແລ້ວ ຖ້າເຮົາໄປເຫັນວັດພະແກ້ວ ເຮົາອາດຈະຍິ່ງຕະລຶງກວ່ານີ້ ເພາະວ່າແນ່ນອນການຈຳລອງນີ້ອາດຈະເອົາມາບໍ່ໄດ້ທັງໝົດເນາະ ເນາະ ອາດມາບໍ່ໄດ້ທັງໝົດ ເພາະສະນັ້ນ ແຕ່ໂຕຈິງນີ້ ຂອງວັດພະແກ້ວນະເຫັນແລ້ວ ແຕ່ວ່າເຫັນດ້ານນອກ ບໍ່ໄດ້ເຂົ້າໄປ. ຄວາມໃຝ່ຝັນກໍຄືຢາກເຂົ້າໄປສັກກາລະບູຊານັ້ນແຫຼະ ພີ່ນ້ອງ FC ຖ້າວ່າມີບຸນຮອດຍອດເທິງເນາະ ກໍຄົງຊິໄດ້ເຂົ້າໄປສັກກາລະບູຊາເນາະ. ອັນນີ້ຄືແບບໄດ້ເດີນຜ່ານ ເດີນຜ່ານ ແລ້ວກະ ໄປກາບທາງນອກ ໄປກາບທາງນອກ ໃສ່ຫົວໃຈບູຊາ ໃຈແລ້ວ. ວ້າວ ດູຄົນ ເດີນວົນເບິ່ງເນາະ ເດີນວົນເບິ່ງທາງນີ້ ວົນທາງນີ້ ໄປທາງນີ້ ໄປທາງນີ້ ໄປເບິ່ງທາງນີ້ນີ້. ວ້າວ ຮູ້ສຶກຈັ່ງໃດນ້ອງ ເບິ່ງແບບນີ້ແຫຼະ ຮະ ໄດ້ເຫັນຈັ່ງນີ້ແຫຼະ? ຮູ້ສຶກແບບ ຄິດບໍ່ວ່າ ອັນນີ້ຄືຈະໄດ້ມາເຫັນ ຈະໄດ້ມາເບິ່ງ ຈະໄດ້ມາເຫັນສະຖານທີ່ສວຍງາມຂອງປະເທດໄທແບບນີ້? ບໍ່ເຄີຍຄິດ ແລ້ວກໍບໍ່ເຄີຍຝັນເລີຍວ່າຊິໄດ້ມາເຫັນ ແລ້ວກໍຊິໄດ້ມາຢືນຢູ່ຈຸດນີ້ເນາະ. ບໍ່ເຄີຍຄິດຈິງໆເລີຍ ແບບເຫັນແຕ່ຢູ່ໃນຄລິບ ແລ້ວກໍຢູ່ໃນທີວີຫັ້ນແຫຼະ ຄືເວົ້າຫັ້ນແຫຼະພີ່ນ້ອງເອີຍ. ເມືອບ້ານນີ້ຊິເວົ້າອວດເວົ້າອ້າງຄົນທາງບ້ານຢູ່ບໍ່ນີ້? ແນ່ນອນແຫຼະ ຕ້ອງເວົ້າອວດເວົ້າອ້າງຢູ່ແລ້ວເນາະ. ຄັ້ງໜຶ່ງໃນຊີວິດເຮົາໄດ້ມາເຫັນສະຖານທີ່ທີ່ສັກສິດ ແລ້ວກະຊາວພຸດເຮົາໃຫ້ຄວາມເຄົາລົບນັບຖືເນາະ. ຊາວໄທກໍມີຄວາມຝັນຢາກມາສັກກາລະບູຊາ ຢາກມາເຫັນວັດພະແກ້ວຢູ່ທີ່ຝັ່ງໄທເນາະ. ເຫັນແຕ່ພີ່ນ້ອງເພິ່ນຫຼາຍຄົນເພິ່ນໄດ້ຖ່າຍ ໄດ້ມາສຳຜັດ ຕົນເອງກໍຢາກມາສຳຜັດ ແລ້ວກະມື້ນີ້ກໍໄດ້ມາສຳຜັດ ແລ້ວກໍເປັນບຸນທີ່ ສຳຜັດດ້ວຍຕາທີ່ອາດບໍ່ໄດ້ເຂົ້າໄປ. ແມ່ນ. ແຕ່ມື້ນີ້ກໍໄດ້ເຫັນສິ່ງຈຳລອງອີກເນາະ. ແມ່ນ ໄດ້ເຫັນສິ່ງຈຳລອງ. ແຕ່ນອກເໜືອໄປຈາກທີ່ເໝືອນວັດພະແກ້ວເພິ່ນຈຳລອງມາແລ້ວ ແຕ່ວ່າຢ່າລືມສະຖານທີ່ແຫ່ງນີ້ເປັນລົດໄຟຟ້າເນາະ ຫັ້ນນະ. ຫຼາຍຄົນກໍໄດ້ມາຊົມໃຊ້ນ້ອງ ອັນນີ້ເປັນຂອງຄົນໄທເພິ່ນເດ້. ຈິງໆແລ້ວເພິ່ນເຮັດໃຫ້ປະຊາຊົນເພິ່ນນະ ເຮັດໃຫ້ປະຊາຊົນບ້ານເພິ່ນໄດ້ໃຊ້ ແຕ່ວ່າເຮົາເອງກໍໄດ້ຮັບອານິສົງ. ຈິງໆເພິ່ນໃຫ້ນັກທ່ອງທ່ຽວກໍໄດ້ນະ ເຮົາເອງກໍໄດ້ຮັບອານິສົງເນາະ. ແຕ່ນ້ອງເອງກໍຖືວ່າໃນນາມນັກທ່ອງທ່ຽວໃນຄັ້ງນີ້ເນາະ ແຕ່ຄັ້ງໜຶ່ງ ຄັ້ງໜ້ານ້ອງຄິດວ່າຈະມາເປັນແຮງງານ ກໍຖືວ່າໂອກາດໜ້າອ້າຍກໍຊິພານ້ອງມາທ່ຽວ ແລ້ວກໍມາຊົມວັດພະແກ້ວພ້ອມເນາະ ມາກາບສັກກາລະ ມາໄຫວ້ບູຊາຕາມຄວາມສັດທາຂອງພວກເຮົາເນາະ. ແມ່ນໆ ຢາກມາສັກກາລະບູຊາຫຼາຍເລີຍແຫຼະ. ໄດ້ມາຊ່ຳນີ້ກໍຖືວ່າເປັນບຸນທີ່ສຸດເລີຍ ເປັນບຸນຕາ ເປັນບຸນໃຈ ເປັນບຸນໃນຕົວຂອງຊາວໄທ. ເມືອບ້ານກໍໄດ້ເວົ້າພື້ນ ໄດ້ ເວົ້າພື້ນສູ່ລູກສູ່ພໍ່ແມ່ຟັງແລ້ວ. ໄປຂີ້ໂມ້ໃສ່ໝູ່ຈັກໜ່ອຍເດີ. ຈິງໆເຮົາກໍເວົ້າຕາມຄວາມຈິງນີ້ ເຂົາກໍ ເວົ້າຕາມຄວາມຈິງເດ້ ເຂົາກໍຮູ້ແຫຼະວ່າປະເທດໄທຈະເລີນເນາະ. ເຮົາບໍ່ໄດ້ເວົ້າດັດຈະລິດອີ່ຫຍັງ ເຮົາເວົ້າຕາມທີ່ເຮົາເຫັນເນາະ. ນ້ອງສັງເກດຫຍັງບໍ່ນ້ອງ? ສັງເກດບໍ່ວ່າໃນຄົນໃຊ້ຫຼາຍຂະໜາດ ແຕ່ເປັນຫຍັງຄືມີຄວາມສະອາດແທ້? ແມ່ນໆ ອັນນີ້ນ້ອງກໍສົງໄສ ນ້ອງກໍສັງເກດ. ອ້າຍຊິເວົ້າໃຫ້ຟັງເດີ ຊື່ນຊົມເພິ່ນ. ອ້າຍຊິເວົ້າໃຫ້ຟັງ ນອກຈາກການທີ່ເພິ່ນດູແລທຳຄວາມສະອາດແລ້ວ ຍັງບໍ່ພໍນະ ຍັງມີການເອີ້ນຫຍັງ ຮັກສາຮ່ວມກັນຄວາມສະອາດ ຄືວ່າສຳນຶກຂອງແຕ່ລະຄົນ ໂດຍສະເພາະຄົນໄທເພິ່ນມີຄວາມເປັນລະບຽບວິໄນ ມີຄວາມເປັນລະບຽບວິໄນ ຮັກສາຄວາມສະອາດ. ຢ່າງເຊັ່ນວ່າເພິ່ນມີຂະຫຍະຊິ້ນໜຶ່ງໃນມືນີ້ ເພິ່ນບໍ່ໄດ້ຖິ້ມຊະຊາຍເດ້ ເພິ່ນຕ້ອງລໍເຫັນຖັງຂະຫຍະເພິ່ນຈຶ່ງຖິ້ມ. ປູກຈິດສຳນຶກຂອງລູກຂອງຫຼານໃຫ້ມາດູແລຮັກສາຊັບສິນຂອງເພິ່ນ ຊັບສົມບັດຂອງເພິ່ນ ປະເທດຂອງເພິ່ນໃຫ້ມີຄວາມສະອາດ. ທີ່ຊາວໄທກໍຢາກເອົາມາປັບປຸງຕົວເອງ ແລ້ວກໍປັບ ເພື່ອຈະໄດ້ເອົາແນະນຳລູກໆຫຼານໆໃຫ້ມີຈິດສຳນຶກແບບຄືພີ່ນ້ອງຝັ່ງໄທເພິ່ນ ພີ່ນ້ອງ ບໍ່ໃຫ້ຖິ້ມຂະຫຍະຊະຊາຍເນາະ. ເພິ່ນເຮັດໄດ້ຖືວ່າດີ ແລ້ວກໍຊື່ນຊົມເລີຍ ພີ່ນ້ອງເອີຍ ກໍເປັນແນວທາງໃຫ້ຊາວໄທ ແລ້ວກໍຫຼາຍໆຄົນເນາະ ໄດ້ເຫັນ ແລ້ວກໍໄດ້ມີຈິດສຳນຶກນະ ໄດ້ເຫັນຄືປະເທດຂອງເພິ່ນເນາະ. ສະອາດ ແຕ່ເມັດໜຶ່ງກໍບໍ່ມີເນາະ ອັນນີ້ກໍແປກໃຈຄືກັນ. ຄົນຫຼາຍໆແບບນີ້ໜ້າຈະມີຝຸ່ນມີອັນນັ້ນເນາະ ແຕ່ບໍ່ມີ ເຫັນບໍ່? ນີ້ແຫຼະ ແບບພື້ນນີ້ເຫຼື້ອມປິ້ງ ເຫຼື້ອມ ເປັນເງົາ ເຫັນເງົາບໍ່ລະ? ເງົາ ເປັນເງົາປິ້ງໆເລີຍ ກິ່ນຫອມນີ້ ກິ່ນຫອມຕະຫຼອດເນາະ. ທັງໆທີ່ວ່າຄົນນີ້ ມື້ໜຶ່ງນີ້ ຈັກວ່າຊິເທົ່າໃດເນາະ. ເພື່ອການໃຊ້ບັນໄດເລື່ອນຢ່າງປອດໄພ ກະລຸນາຂຶ້ນຈາກລາວບັນໄດ ແລະ ຈູງມືບຸດຫຼານຂອງທ່ານ ຂະນະຂຶ້ນ, ລົງ ແລະ ກະລຸນາງົດການນັ່ງ, ເດີນ ຫຼື ວິ່ງ ຂະນະຢູ່ບົນບັນໄດເລື່ອນ. ຂອບຄຸນຄັບ. Attention please. Please hold the handrail. Take care of your children. ດຽວເຮົາຊິລົງໄປຂ້າງລ່າງ ດຽວເຮົາຊິລົງໄປຂ້າງລ່າງ ເຮົາຊິຂີ່ລົດກັບບ້ານແລ້ວເດ້ ຂີ່ລົດໄຟຟ້າໃຕ້ດິນກັບບ້ານແລ້ວເດ້ ບາດນີ້ເດ້. ບັນໄດເລື່ອນອີກແລ້ວ. ບັດນີ້ກໍຊິໄດ້ລົງໄປບັນໄດເລື່ອນອີກແລ້ວ. ເຫັນແລ້ວກໍຄືແບບທຳໃຈໄວ້ກ່ອນ. ເປັນໃດ ເວລາເຫັນ ອ້າຍເຫັນນ້ອງເຫັນບັນໄດເລື່ອນທຸກຄັ້ງ ນ້ອງຈະເໝືອນເປັນຄົນໃຈສັ່ນໃຈເຕັ້ນໜ້າຊີດຕະຫຼອດ. ແມ່ນໆ ແບບ ມັນເກີດຫຍັງຂຶ້ນ ອ້າຍບໍ່ເຂົ້າໃຈເລີຍ. ຄວາມຮູ້ສຶກກໍແບບຢ້ານ ແລ້ວກໍຕົກໃຈ ແບບວ່າເຮົາຊາວບ້ານນອກເດ້ພີ່ນ້ອງ ຈະບູລີກໍໄດ້ ຈະຫຍັງກໍໄດ້ ເພາະວ່າເຮົາບ້ານນອກ ບໍ່ເຄີຍເຂົ້າໃນເມືອງ ແລ້ວກໍບໍ່ເຄີຍແບບໄປຂຶ້ນບັນໄດເລື່ອນ ບໍ່ໄດ້ສຳຜັດບັນໄດເລື່ອນແບບນີ້ຈັກເທື່ອເດ້. ຄວາມກັງວົນກໍຄືແບບວ່າຢ້ານ ແບບຢ້ານຢູ່ໃນຕົວນີ້ແຫຼະ. ທີ່ຈິງກໍມັນກໍບໍ່ອັນຕະລາຍດອກ ແຕ່ວ່າເຮົາບໍ່ເຄີຍເຫັນ ເຮົາບໍ່ເຄີຍສຳຜັດເດ້ ເຮົາຕ້ອງຢ້ານແມ່ນບໍ່? ເຮົາຢູ່ແຕ່ທົ່ງໄຮ່ທົ່ງນາ ເຄີຍຂຶ້ນແຕ່ບັນໄດໄມ້ເນາະ ບັນໄດໄມ້ ອັນນີ້ບັດສະດວກສະບາຍຢູ່ ແຕ່ວ່າ ນ້ອງຮູ້ບໍ່ວ່າ ຖ້າເກີດວ່າເປັນພີ່ນ້ອງຄົນໄທເພິ່ນເນາະ ໄປຂຶ້ນບັນໄດໄມ້ກະໄດບ້ານເຮົານະ ກະໄດແບບວ່າໄອ້ໄມ້ໄຜ່ບ້ານເຮົາອະ ເພິ່ນຂຶ້ນ ຢຽບຂຶ້ນນະ ເພິ່ນປວດມາແຕ່ເທົ້າເພິ່ນນະ. ອັນນີ້ກໍປວດຄືກັນ ແຕ່ມັນເປັນຄວາມຊິນເຄີຍຂອງເຮົາເດ້ ຢູ່ມາແຕ່ນ້ອຍ ເຮົາຂຶ້ນມາແຕ່ນ້ອຍ ແຕ່ຈຳຄວາມໄດ້ເນາະ. ແຕ່ອັນນີ້ເພິ່ນໃຊ້ສະບາຍ ເຫັນບໍ່ ເພິ່ນໃຊ້ກັນນີ້ສະບາຍຂະໜາດນີ້ນະ ເພິ່ນບໍ່ໄດ້ມີກະຕົກກັງວົນຄືນ້ອງເດ້. ອັນນີ້ຄືແບບບົ່ງບອກເຖິງຄວາມຈະເລີນ ຄວາມທັນສະໄໝຂອງພີ່ນ້ອງຝັ່ງໄທເພິ່ນ. ອັນນີ້ກໍຊື່ນຊົມຫຼາຍພີ່ນ້ອງ ຊາວຜູ້ໄທໄດ້ມາເຫັນ ໄດ້ມາຢືນ ໄດ້ມາສຳຜັດຈຸດນີ້ ກໍຖືວ່າເປັນບຸນ ແລ້ວກໍເປັນ ໂອ້ຍ ເຮົາຕື່ນເຕັ້ນຫຼາຍພີ່ນ້ອງ ຖືວ່າເປັນການດີເລີຍ. ອ່ະ ໄປ ເຮົາລົງໄປຂ້າງລ່າງ ໄປຫາບ່າວໂບ້ໄປ. ນ້ອງເດີນຊິດຂວາເດີນ້ອງເດີ ຊິດຂວາ ຕາລົງເດີນຊິດຂວາບັນໄດນະ ຊິດຂວາບັນໄດ. ຄັນເຫັນບັນໄດເລື່ອນຍາມໃດເລີຍ ຄືແບບຕ້ອງທຳໃຈກ່ອນປະມານ 4-5 ນາທີ. ເຮົາຕ້ອງທຳ ຖ້າເຮົາທຳ ຊ່ວງທຳໃຈຕ້ອງໃຫ້ເພິ່ນໄປກ່ອນເດີນ້ອງເດີ ໃຫ້ເພິ່ນໄປກ່ອນເດີ ເພາະວ່າເຮົາຊິຊ້າຊິຖ່ວງຄົນອື່ນເດ້ ຊິເກະກະຄົນອື່ນ ໃຫ້ຄົນໄປເບິດແລ້ວຄ່ອຍໄປນ້ອງ ໃຫ້ຄົນໄປເບິດແລ້ວຄ່ອຍໄປເຮົາ ເພາະນ້ອງໄປຕ້ອງໄປຢືນຫັ້ນອີກ. ເຮົາໄປຢືນກໍຊິເກະກະເພິ່ນເລີຍ. ເອົາຂອງເຈົ້າເລີຍບັດນີ້. ເອົາອະ ສາວບ້ານນອກຢ້ານບັນໄດເລື່ອນທຸກຄົນ. ໄປ ເພິ່ນຊິມາແລ້ວນ້ອງ ໄປ ໄປ ຂຶ້ນເລີຍ ກ້າວຂາ ກ້າວຂາ ປຶບ ໂອ້ຍ ນີ້ ໂອ້ຍ ມີແຮງໂຍດວ່ະ. ຕອນກ້າວອອກນະ ກ້າວອອກແລ້ວບໍ່ຢ້ານປານໃດເນາະ. ແມ່ນ. ຕອນກ້າວເຂົ້າອະ ຕອນຊິລົງຫັ້ນຢ້ານເລີຍ. ລົງນີ້ບໍ່? ຍ່າງມາຫາບ່າວໂບ້ກ່ອນ ບ່າວໂບ້ໜ້າຈະນັ່ງແຖວນີ້ແຫຼະ. ຕ້ອງທຳໃຈ. ໂອ້ ດຽວ ນ້ອງໄທ ນ້ອງໄທ ໄປພີ້ ໄປພີ້ ໄປ ລົງອີກຊັ້ນໜຶ່ງ ລົງອີກຊັ້ນໜຶ່ງ. ຊັ້ນໜຶ່ງບໍ່? ລົງອີກຊັ້ນໜຶ່ງ. ນີ້ໆໆ ຊິນໆແນ່ແລ້ວ. ໄປ ກ້າວເລີຍ ກ້າວເລີຍ. ບາດນີ້ ຕອນນີ້ຄົນບໍ່ມີເນາະທຸກຄົນ ຕອນຄົນບໍ່ມີແລ້ວ. ນີ້ເຫັນບໍ່? ໃຫ້ເບິ່ງເລີຍ ຄົນບໍ່ມີ ມີແຕ່ນ້ອງເນາະ. ນີ້ວ່ານີ້ນ້ອງ ຖ້າລົງສອງສາມອັນຕິດຕໍ່ກັນ ນ້ອງກໍຊິຊິນນະ ແຕ່ຖ້າຫ່າງໄປອີກສັກ 2 ຊົ່ວໂມງ ນ້ອງກໍເລີ່ມກັງວົນອີກແລ້ວ. ໃຫ້ທຸກຄົນໄດ້ເຫັນໄດ້ສຳຜັດຢ່າງຊັດເຈນເລີຍເນາະທຸກຄົນ. ຈິງໆ ຄວາມເປັນບ້ານນອກນີ້ມັນກະຊັດເຈນ ຊັດເຈນໃນຄວາມບໍ່ຮູ້ບໍ່ຊິນເນາະທຸກຄົນນະ ຄວາມກັງວົນເນາະທຸກຄົນເນາະ. ນ້ອງ ສຳລັບຄລິບວິດີໂອນີ້ນະ ຄລິບວິດີໂອນີ້ກໍຝາກ FC ໄວ້ປະມານນີ້ກ່ອນ. ດຽວຄລິບວິດີໂອໜ້າຄ່ອຍວ່າກັນໃໝ່ເນາະ. ຖືວ່າກໍຖ່າຍມາຫຼາຍນາທີແລ້ວ ຖ່າຍມາຫຼາຍນາທີແລ້ວ. ກໍຂອບໃຈພີ່ນ້ອງ FC ຝັ່ງໄທຝັ່ງລາວເດີ. ນ້ອງ ຖ້າເຮົາເວົ້າ FC ຝັ່ງໄທ ເຮົາຕ້ອງວ່າຂອບຄຸນ. ຖ້າຝັ່ງໄທເຮົາ ຝັ່ງລາວເຮົາວ່າຂອບໃຈ. ຝັ່ງໄທເຮົາຕ້ອງວ່າຂອບຄຸນເນາະ. ຂອບຄຸນ ຂອບຄຸນພີ່ນ້ອງຝັ່ງໄທ ຂອບໃຈພີ່ນ້ອງຝັ່ງລາວເດີ. ກໍນັ້ນແຫຼະ ຕ່າງປະເທດນຳ ຂອບໃຈຫຼາຍໆ. ຝາກກົດໄລກົດແຊ ກົດຕິດຕາມ ເພື່ອເປັນກຳລັງໃຈສາວຜູ້ໄທ ເພື່ອອີ່ຫຍັງ ກະສະໜັບສະໜູນໃຫ້ເດີ ກະ ບໍ່ຂ້າມໂຄສະນາເນາະ. ຊິເວົ້າຜິດແດ່ກໍຂໍໂທດຂໍອະໄພພີ່ນ້ອງ FC ຫຼາຍໆ. ກໍ ຖືວ່າເວົ້າບໍ່ເກັ່ງປານໃດ. ແມ່ນ ເວົ້າບໍ່ເກັ່ງປານໃດ ນ້ອງເດີ ແບບຕື່ນເຕັ້ນກໍວ່າໄດ້. ແຕ່ຈິງໃຈຂະໜາດ. ວ້າວ ລົດໄຟຟ້າໃຕ້ດິນມາແລ້ວນີ້. ໂອເຄເນາະທຸກຄົນເນາະ ສຳລັບຄລິບວິດີໂອນີ້ ບ່າວແຈັບກໍຝາກທຸກຄົນໄວ້ປະມານນີ້ເນາະ. ຖືວ່າເອົາເດັກນ້ອຍບ້ານນອກຄົນໜຶ່ງເນາະ ເອົາສາວບ້ານນອກຄົນໜຶ່ງມາຝາກທຸກຄົນ. ກະສຳລັບຄລິບວິດີໂອນີ້ ບ່າວແຈັບລາທຸກຄົນໄປກ່ອນ. ສະຫວັດດີຄັບ ສະບາຍດີທຸກຄົນ ບາຍບາຍ.